आज प्रस्तुत करवा सहज स्वादिष्ट बालुसा मिठा। नमस्कार, मो चैनल को आपण मानकु स्वागत। चैत्र नवरात्रि स्पेशल बालुसा मिठा केमिति प्रस्तुत करुची जानिया पई वीडियोटी संपूर्ण देखि नियंतु। पसंद आसले लाइक कर दियंतु, कमेंट शेयर सब्सक्राइब करिया को भूलिबेनी। आ मो चैनल ले जदि नुआ अछंती सब्सक्राइब करि नाहंती तेबे सब्सक्राइब करी बेल आइकन प्रेस करी ऑल कर नियंतु। फଳରେ मो चैनल समस्त वीडियो देखिया को पाइबे। आसंतु डेरी करबानी प्रस्तुत करबा टेस्टी बालुसा मिठा। बालुसा मिठा प्रस्तुत करने मु 2 कप मैदा नहीं। देखुवे 2 कप मैदा बा 200 ग्राम मैदा नहीं। आपको भल भाव एमती गोटे छणी रे छाणी नौची बा चलै नौची, जहाँकि चलै दबा द्वारा ताधे थिबा किछि खदड़ा अंश कि डस्ट सबू बाहरी आसीबो। एभली चलै दबा परे मु आकु प्रोसेसिंग करिवि। सहजरे यही रेसिपीटी प्रस्तुत हो जाए, यहाँ स्वादिष्ट मिठाटी प्रस्तुत हो जाए। देखंतु भल भावे मु चलै नौची। एबे मैदाटी भल से चलै दबा परे आधेरे कौन कौन ऐड करबा देखिबा। प्रथमतः आधेरे किछि पानमधुरी दउची, गोटे चामच पानमधुरी दउची। आर फ्लेवर तो बहुत भल आसीबो, टेस्ट मध्य भल आसीबो पानमधुरी देले। आधेरे किछि बेकिंग पाउडर दबा किंबा खाइबा सोडा मध्य देई परिबा। तो किछि खाइबा सोडा दउची। तापरे ऐड करची घी। आमर क्वांटिटी देखिए आमे घी ऐड करबा। मु आधेरे 2 बड़ स्पून घी देइची। आकु मिसई दूची भल भाबरे। आधेरे किछि लूण मध्य दबा। ए सबू को भल भाबरे हाथ रे मिसई नौची। आधेरे ए सबू मिसई दबा परे ऐड करबा 2 बड़ चामच दही। मु 2 चामच दही ऐड करिया परे किछि पानी मध्य आधेरे दउची। पानी दे याकु चकटी नउची। आकु रफली चकटिबा, पूरा अटा चकटला भलिया पूरा चकटिबानी। रफली चकटिकरी गोटे डो कर देइची। आउ ए डो को प्राय घंटे रु 2 घंटा रखि नबा। ये टिके फुला फुला हेइ जिवो। तो एभली मु आकु कभर करी किछ समय रखिदेबी। एपटे प्रस्तुत करबा सीरा प्रस्तुत करिया को करेई बसई देइची। करेई रे मु गोटे रु 1.5 कप चीनी दउची। आउ से चीनी रे गोटे हाफ कप दउची पानी। पानी दबा परे आकु भल भाबे चलेबा। चलै देला परे चीनीटा देखुथिबे मिसी जिवो। सहजरे प्रस्तुत हो जाए यही स्वादिष्ट मिठाटी। आमे पूजा पर्वरे तो प्रस्तुत करू जानुथिबे। एबे चैत्र नवरात्रि चलची, एई पूजा उपलक्षे मोर एई रेसिपीटी प्रस्तुत करूची मांको पूजारे। तो एबे ऐड करूची गुजुराती गुंड, हाफ चामच गुजुराती गुंड ऐड करूची। आर फ्लेवर बहुत भल आसीबो। आमर सीराटी फुटिलाणी। सीरा फुटिबा परे आधेरे किछि साफ्रन बा केसर ऐड करिबा, जहाँकि आर कलरटा बहुत भल आसीबो। एबे ताकु टिके चलै दउची। तापरे ऐड करूची किछि कलर। कलर ऐड कले ए सुंदर दिसे, मिठाटी बहुत सुंदर लगे। तापरे आमे देखिबा आर जो सीरार कंसिस्टेंसी जेमती गोटे तार विशिष्ट हो जिवो बा टिके चुपका चुपका हो जिवो, सेते बेले जानिबा जे हमरो सीराटी प्रस्तुत हैला। सेथ लगे आमे चेक करूथिबा। तो एबे मो हाथ रे देखुची एटा प्राय प्रस्तुत हो गलानी। तो एभली प्रस्तुत हो गला परे वर्तमान गैस रो फ्लेमटा बंद करी आकु ठंडा करिया को छाड़ी दबा। एबे ठंडा करिया को छाड़ दबा। तापरे जिबा हमरो जो डोटी आमे प्रस्तुत करथिले मैदार, ताकु टिके एभली हाथ रे बाड़ेई करी मु शेप कर नउची। गोटे लंबा शेप दउची। तापरे मु ताकु प्रोसेसिंग करिबी बा छोट छोट गुळा करी बालुसार शेप देबी। एभली गोटे शेप दबा परे मु मझिरु कट करिबी।
ଦୁଇ ଭାଗ କରିଦେବି। ତାପରେ ତାକୁ କଟ୍ କରିକିରି ଛୋଟ ଛୋଟ ଗୁଳା କରିବି। ଏଭଳି କରିବା ଦ୍ୱାରା ବାଲୁଶାଟି ଭିତରଟା ବହୁତ ସୁନ୍ଦର ଭାବେ ଫୁଲିଯାଏ ଆଉ ବହୁତ ବଢ଼ିଆ ଆର ଷ୍ଟ୍ରକ୍ଚରଟା ଆସେ। ଏଭଳି କାଟିଦେବା ପରେ କିଛି ମଇଦା ଦେଇ ମୁଁ ଦୁଇଟା ଯାକ ଜଏଣ୍ଟ କରିଦେଉଛି। ତାପରେ ଛୋଟ ଛୋଟ କଟ୍ ଦେଇ ଆକୁ ଲମ୍ବା ଲମ୍ବା କାଟିଦେବି। ତାପରେ ଛୋଟ ଛୋଟ ସେପ୍ ଦେବି ବା ରାଉଣ୍ଡ ସେପ୍ ଦେବି। ବାଲୁଶାର ଯେମିତି ଆମେ କରିବା, ଚାହିଁଲେ ଛୋଟ ଆକାର କରିପାରିବା କିମ୍ବା ବଡ଼ କରିବା, ସେଇ ଅନୁସାରେ ଆମେ ତାକୁ ଗଢ଼ିବା। ଏଭଳି କରିବା ପରେ ମୁଁ ତାକୁ କଟ୍ କରିଦେଉଛି। ଦେଖୁଥିବେ ବହୁତ ସହଜରେ ଏହି ମିଠାଟି ପ୍ରସ୍ତୁତ ହୋଇଯାଏ। ପୂଜା ପର୍ବ ହେଲା, ଏମିତି ସାଧାରଣରେ ଆମେ ଏହାକୁ ପ୍ରସ୍ତୁତ କରି ଆର ଟେଷ୍ଟ ନେଇପାରିବା। ଏଇଭଳି କାଟିଦେଲା ପରେ ତାପରେ ଛୋଟ ଛୋଟ ସେପ୍ ଦେବାକୁ ସୁବିଧା ହେବ। ଏଭଳି କାଟି ନେଇ ମୁଁ ତାକୁ ସବୁ ରଖିଦେଉଛି। ଆଉ ତାପରେ ହିଁ ଛୋଟ ଛୋଟ ସେପ୍ ଦେଇ ମୁଁ ବାଲୁଶାର ସେପ୍ରେ ଗଢ଼ି ନେବି। ଆକୁ ଦେଖନ୍ତୁ, ଏସବୁକୁ ଗୋଟେ ଗୋଟେ ରାଉଣ୍ଡ ସେପ୍ କରି ମଝିରେ ହୋଲ୍ କରି ଗଢ଼ି ନେଉଛି। କେତେ ଫଟାଫଟ এই ରେସିପିଟି ପ୍ରସ୍ତୁତ ହୋଇଯାଉଛି ଆଉ ଗଢ଼ି ହୋଇଯାଉଛି। ଦେଖନ୍ତୁ, ଏଇଭଳି ହୋଲ୍ କରି ମୁଁ ବାଲୁଶାକୁ ସେପ୍ ଦେଇ ଦେଉଛି। ତ ଏଗୁଡ଼ିକ ସବୁ ଗଢ଼ି ଦେବା ପରେ ମୁଁ କଡ଼େଇରେ ତେଲ ବସାଇ ଦେଇଛି। ତେଲ ବି ପୁରା ଗରମ କରିଦେଇଛି। ଗରମ କରିବା ପରେ ଗ୍ୟାସ୍ର ଫ୍ଲେମ୍କୁ ଆମେ ଲୋ କରି ଆକୁ ଛାଣିବା। ତ ଆକୁ ଗୋଟେ ଗୋଟେ ସବୁ ଦେଇଦେବି। ଏଭଳି ଗୋଟେ ଗୋଟେ ଦେବା ପରେ ଆମେ ଅପେକ୍ଷା କରିବା ଯେ ତଳ ପଟଟା ହେଇଗଲା ପରେ ଆମେ ପଲଟେଇବା। ଯାହାକି କଡ଼େଇରୁ ଭାସି ଆସିଲେ ଆମେ ଜାଣିବା ଗୋଟେ ସାଇଡ଼୍ଟା ତଳ ସାଇଡ଼୍ଟା ହେଇଗଲା। ତାକୁ ତାପରେ ପଲଟେଇ ଦେବା। ଏମିତି ବାରମ୍ବାର ଥରେ ଦୁଇ ଥର କରିବା ପରେ ଏ ବାଲୁଶାଟି ପ୍ରସ୍ତୁତ ହୋଇଯାଏ। ତେଣୁକରି ଟିକେ ସମୟ ଲାଗେ ଏଇଟା ପ୍ରସ୍ତୁତ ହେବାକୁ, କାରଣ ଭିତରଟା ନହେଲେ କଞ୍ଚା ରହିଯିବ, ଟେଷ୍ଟ ଜମା ଭଲ ବି ଆସିବନି। ତେଣୁକରି ନିଶ୍ଚିତ ଅପେକ୍ଷା କରିବେ ଯେମିତିକି ଦୁଇ ସାଇଡ଼୍ଟା ଭଲସେ ସିଝିଯିବ ବା ଭଲସେ ହେଇଯିବ। ନହେଲେ ତ ଭିତରଟା କଞ୍ଚା ରହିବ ଆଉ ଟେଷ୍ଟ ଜମା ବି ଭଲ ଆସିବନି। ଆମେ ଯେମିତି ମାର୍କେଟ ଭଳି ଚାହୁଁଛୁ କରିବାକୁ, ସେଇଭଳି ହେଇପାରିବନି। ତେଣୁକରି ଏଇଭଳି ଥରେ ଦୁଇ ଥର ଏପଟ ସେପଟ ପଲଟେଇବାକୁ ପଡ଼ିବ। ମୁଁ ଏଇଭଳି ଗୋଟେ ସାଇଡ଼୍ ପଲଟେଇ ଦେଉଛି, ତାପରେ ପୁଣି ଆଉ ଥରେ ଆର ସାଇଡ଼୍ଟା ପଲଟେଇବି। ଏଇଭଳି ଥରେ ଦୁଇ ଥର କରିକି ଆମେ ଆକୁ ଠିକ୍ସେ ପ୍ରସ୍ତୁତ କରିନେବା। ଦେଖନ୍ତୁ, ସବୁଗୁଡ଼ିକ ମୁଁ ଏମିତି ଆସ୍ତେ ଆସ୍ତେ ପଲଟେଇ ଦେଲେଣି। କେତେ ସୁନ୍ଦର ଦିଶୁଛି, କେତେ ସହଜରେ ଏଇଟା ପ୍ରସ୍ତୁତ ହେଇଯାଉଛି। ଆଉ ଥରେ ମଧ୍ୟ ମୁଁ ଏମିତି ସେପଟ ସାଇଡ଼୍ଟା ପଲଟେଇ ଦେବି। ଦୁଇ ସାଇଡ଼୍ ଭଲରେ ହେବାର ଅଛି। ତେଣୁକରି ଦୁଇ ସାଇଡ଼୍ ଭଲରେ ହେଇଲା ପରେ ମୁଁ ଆକୁ ଛାଣିକିରି ଶିରାରେ ପକେଇବି ବା ଡିପ୍ କରିବି। ଶିରାରେ ପକେଇବା ପରେ ଶିରାରେ କିଛି ସମୟ ଏଇଟା ସୋକ୍ କରିଯିବ ଶିରା। ତାପରେ ହିଁ ଆମେ ପ୍ଲେଟିଂ କରିବା। ତେଣୁକରି ଗୋଟେ ଗୋଟେ ମୁଁ ଶିରାରେ ପକେଇ ଦେଉଛି। ଦେଖୁଥିବେ, ଶିରାରେ ପକେଇ ସାରିବା ପରେ ଶିରାରେ ମଧ୍ୟ ଆମେ ତାକୁ ଟିକେ ଏପଟ ସେପଟ କରିନେବା ବା ଦୁଇ ସାଇଡ଼୍ କି ତାକୁ ସୋକ୍ କରିବାକୁ ଦେବା। ଶିରା ବହୁତ ସହଜରେ ଶୀଘ୍ର ଟେଷ୍ଟି ରେସିପିଟି ପ୍ରସ୍ତୁତ ହେଇଯାଏ। ଦେଖନ୍ତୁ, ଶିରାରେ ମୁଁ ଏପଟ ସେପଟ କରିନେଉଛି ବା ଦୁଇ ସାଇଡ଼୍ ଯେମିତି ଶିରା ସୋକ୍ କରିଯିବ ଆଉ ବହୁତ ସୁନ୍ଦର ପ୍ରସ୍ତୁତ ହେଇଯିବ এই ଟେଷ୍ଟି ରେସିପିଟି। ଏବେ ପୁରା ସବୁଆଡ଼େ ଶିରା ଭେଦିଗଲାଣି। ତ ଏହାକୁ କିଛି ସମୟ ଛାଡ଼ିଦେବା ମଧ୍ୟ। ତାପରେ ଆମେ ପ୍ଲେଟିଂ କରିବା। କେତେ ସୁନ୍ଦର ଭାବରେ ଆମର ଟେଷ୍ଟି ବାଲୁଶା ପ୍ରସ୍ତୁତ ହେଇଯାଉଛି। ଦେଖନ୍ତୁ, ତ ଏବେ ଆର ଗୋଟେ ସୁନ୍ଦର ଫ୍ଲେଭର ଆସୁଛି। ମୁଁ ତାକୁ ପ୍ଲେଟିଂ କରୁଛି। ଦେଖନ୍ତୁ, ଆମର ପ୍ରସ୍ତୁତ ହେଇଗଲା ଟେଷ୍ଟି ସ୍ୱାଦିଷ୍ଟ ମିଠା ବାଲୁଶା, ଯେଉଁଟାକି ଆମେ ପୂଜା ପର୍ବରେ ତ ପ୍ରସ୍ତୁତ କରୁ, ଏମିତି ବି ସାଧାରଣରେ ପ୍ରସ୍ତୁତ କରି ଖାଇଥାଉ। ଆଜି ଅତି ସହଜରେ ରେଡ଼ି ହେଇଗଲା ବାଲୁଶା ଟେଷ୍ଟି ସ୍ୱାଦିଷ୍ଟ ରେସିପିଟି ବା ଟେଷ୍ଟି ମିଠା ରେସିପିଟି। ଭିଡ଼ିଓଟି ସମ୍ପୂର୍ଣ୍ଣ ଦେଖିଥିବେ। ଯଦି ପସନ୍ଦ ଆସିଲା ଲାଇକ୍ କରନ୍ତୁ, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବାକୁ ଭୁଲିବେନି। ଆଉ ଆପଣ ମଧ୍ୟ ପ୍ରସ୍ତୁତ କରନ୍ତୁ, ଆର ଟେଷ୍ଟ ନିଅନ୍ତୁ। ରହୁଛି। ଥ୍ୟାଙ୍କ ୟୁ, ନମସ୍କାର, ମମତାନନ୍ଦ।